ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་རིག་འཛིན་རྣམ་རྒྱལ། དེ་རིང་རྒྱ་གར་སྒང་པའི་ནང་ང་ཀར་གིལ་བི་ཇེ་དི་བ་སི་ལོ་སྟོན་25་པ་རྩི་ཡ་མཛད་དེ་འཇིག་དང་ཨིན་ནོག། རྡ་ར་སི་ནང་ང་དམག་འཐབ་སི་རྒྱལ་ཁའི་རྩིབ་བའི་ནང་ང་མཛད་སྒོ་གྲ་སྒྲིག་མཛད་དེ་ནོག། ཡིད་དུ་སྲིད་བློན་ན་རེན་དར་མོ་དི་ཐུགས་ས་མཛད་དེ་ཀར་གིལ་དམག་འཐབ་སི་ནང་ང་རང་སྲོག་སལ་མཁན་དམག་མི་དཔའ་བོ་ཀུན་ལ་ཀར་གིལ་ལི་དམག་འཐབ་སི་དྲན་གསོའི་ཀ་མེ་ཏོག་ཕུལ་ལ་མཛད་དེ་འཇིག་དད་གུས་ཞུ་བ་མཛད་དེ་ནོག། ལེ་ནང་ང་ཀར་གིལ་བི་ཇེ་དི་བ་སི་ཅེས་ལ་མཛད་སྒོ་སྣ་ཚོགས་ཤིག་གྲ་སྒྲིག་ཅོ་མཛད་དེ་ནོག། སེང་གེ་རྣམ་རྒྱལ་ཅོག་གི་མདུན་ལ་ཡོད་མཁན་ནི་དམག་འཐབ་སི་དྲན་རྟེན་ནི་ཀ་དམག་མི་དཔའ་བོ་ཀུན་ལ་དད་གུས་ཞུ་ཅེས་ལ་མཛད་སྒོ་ཞིག་གྲ་སྒྲིག་མཛད་དེ་ནོག། ཡིད་དུ་རྫོང་དཔོན་སན་ཏོ་སུག་དེ་བའི་དབུ་བཞུགས་སི་ནང་ང་དམག་མི་དཔའ་བོ་དང་བིར་ན་རིས་གཉེན་དྲུང་དང་གཞན་ཡང་དཔོན་པོ་ཀུན་ནིས་མེ་ཏོག་ཕུལ་ལ་མཛད་དེ་འཇིག། དམག་འཐབ་སི་ནང་ང་རང་སྲོག་སལ་མཁན་ཀུན་ལ་མེ་ཏོག་ཕུལ་ལ་མཛད་དེ་དད་གུས་ཞུ་བ་མཛད་དེ་ནོག། ཧ་ལེ། སྐྱབས་སེ་རེ། སྐྱབས་སེ་རེ་སྐྱབས་སེ། སྟིང་ནེ་བི་ཧར་རི་ཚོགས་ཁང་ངི་ཀ་མཛད་སྒོ་ཞིག་གྲ་སྒྲིག་མཛད་དེ་བིར་ན་རིས་དང་ཀར་གིལ་དམག་འཐབ་སི་དཔའ་བོ་ཀུན་ལ་རྩིས་པ་ཕུལ་ལ་མཛད་དེ་ནོག། ཡིད་དུ་གུ་ལམ་མེ་དི་ཨ་ཤུར་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་དེ་ནོག། Srimati Nawang Chom. उन्हें हौसला दिया तो हमारे जो वीर नारी, जो हमारी बहनें हैं, जो हमारी माता है, आप लोगों ने उन्हें हौसला दिया। आपके हौसले से उन्होंने अजीम चोटियों को फिर से देश का हिस्सा बनाने में उन्होंने कामयाबी हासिल की। आज के दिन उन शहीदों को हम याद करते हैं और आज उनको याद करते हुए हमारी आंखें नम हैं। སྟིང་ནེ་སྲིད་བློན་ནི་ཤིང་ཀུན་ལ་ཊ་ནལ་གསར་བཞེངས་མཛད་ཅེས་ལ་བི་ལཱསྚ་དང་པོ་ཝར་ཅུ་ཨ་ལི་མཛད་ཅེས་དང་མཉམ་པོ་འི་རྒྱང་ཁུངས་ཕུད་ཅེས་སི་འཆར་གཞི་རྨང་རྡོ་བོར་ར་མཛད་དེ་ནོག། ཨིན་ན་དང་མཉམ་པོ་ཉིན་གུང་གནས་ཚུལ་ཀུན་ཐོན། ང་དགོངས་པ་སལ་ལ་མཛད། ཇུ་ལེ།